ສະຫວັດດີຄັບ ພໍ່ແມ່ພີ່ນ້ອງ, ມື້ນີ້ພາມາຊົມປ່າອີກແລ້ວ, ຫາຂອງປ່າອີກກ່ອນ, ມາສຳຫຼວດປ່າກ່ອນ. ຊ່ວງນີ້ຂຶ້ນມາລອບນີ້ຂຽວໝົດເລີຍເດ້, ໃບໄມ້ອອກໝົດແລ້ວພີ່ນ້ອງເອີຍ. ມາລອບກ່ອນຍັງເປັນພູເຂົາຫົວໂລ້ນຢູ່, ມາລອບນີ້ຂຽວກະຈີ່ແລ້ວ. ພຸ້ນນະ ມາສຳຫຼວດເບິ່ງກ່ອນວ່າມີຫຍັງອອກແລ້ວບໍ່, ໜໍ່ມົງໜໍ່ໄມ້ ໝາກເກົາຫຼັກ ປ່າມັນແຫຼະນີ້. ໝາກເກົາຫຼັກກໍກຳລັງ ນີ້ ຕົ້ນເກົາຫຼັກກຳລັງອອກໃບ ຍັງບໍ່ອອກດອກອອກຜົນ ອີກຈັກໜ້ອຍ. ໂອ້ ຂຽວກະຈີ່ ບາດມາລອບນີ້ ຮົ່ມລື່ນ ມາລອບນີ້ພີ່ນ້ອງເອີຍ. ໄປ ຊິພາພີ່ນ້ອງໄປສຳຫຼວດ ສຳຫຼວດເບິ່ງໜໍ່ໄມ້ກ່ອນ. ນີ້ແຫຼະ ພາມາສຳຫຼວດພີ່ນ້ອງເອີຍ. ນີ້ກໍຕົ້ນຜັກໜາມນີ້ ຜັກໜາມແບບຊະນິດຄົນນີ້ ກິນໄດ້ຄືກັນ ຫອມ. ໂຕນີ້ກໍຫອມ ບໍ່ມີໄດ໋ ເກັບແບບສະບາຍເລີຍ. ນີ້ຄືຕົ້ນຜັກໜາມນີ້ ຍອດຜັກໜາມນີ້ ກິນໄດ້ໂຕນີ້ກະ ນີ້ພີ່ນ້ອງເອີຍ ຫອມ ໂຕນີ້ກະຫອມຫວານ. ເບິ່ງໜໍ່ໄມ້ກ່ອນ ຍັງບໍ່ອອກ ນີ້ແຫຼະນີ້ ປ່າໜໍ່ໄມ້ນີ້ພີ່ນ້ອງເອີຍ ແຕ່ຍັງບໍ່ອອກ ຍັງບໍ່ອອກ. ມາສຳຫຼວດເບິ່ງກັນຊິ ຍັງບໍ່ອອກ ຍັງບໍ່ອອກ ອີກຈັກໜ້ອຍ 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 ຊຸມເຈົ້າເອີຍ ຊິໄດ້ເຫັນບັນຍາກາດຮາກໜໍ່ໄມ້. ຖ້າມັນຂຶ້ນນີ້ເປັນຕາສະອອນນີ້ ຈົນຈຸຈົນຈົກໝົດແຫຼະນີ້ ໜໍ່ໄມ້ນີ້ ແມ່ນໝົດແຫຼະນີ້ ປ່າໜໍ່ໄມ້ນີ້. ແມ່ນ ຮະ ເປັນຈຸກເປັນໜາມກໍດີ ເປັນຜູ້ລູກ ອອກແລ້ວຍ່າງຫັກເອົາເລີຍ ຍ່າງຫັກເອົາ. ແມ່ນໝົດແຫຼະນີ້ ມັນຂຶ້ນນີ້ ຖ້າເບິ່ງໂລດ ອີກຈັກໜ້ອຍ. ມາລອບສອງແລ້ວນີ້ ມາສຳຫຼວດລອບສອງແລ້ວ ຍັງບໍ່ຂຶ້ນ ອີກຈັກໜ້ອຍ ອີກຈັກໜ້ອຍພີ່ນ້ອງເອີຍ. ພຸ້ນນະ ສຽງນົກສຽງໜູ ທຳມະຊາດດີ ໄດ້ກິນ ໄດ້ກິນລອບໜ້ານີ້ ບໍ່ເກີນ 2 ເດືອນ. ພຸ້ນນະ ຕົ້ນໜໍ່ໄມ້ຂຶ້ນຫຼາຍລອບນີ້ ໜໍ່ນີ້ບໍ່ຕ້ອງຫ່ວງບາດນີ້ ພຽບ. ໄປ ຍ່າງເລາະສຳຫຼວດໄປເລື້ອຍ. ເອົາ ສະບາຍດີພີ່ນ້ອງ ພາມາສຳຫຼວດປ່າຊື່ ດຽວລອບໜ້າເຈີກັນ ຫັກໜໍ່ໄມ້ໂບະໆໃຫ້ເບິ່ງໂລດບາດນີ້. ບາຍບາຍຄັບຜົມ.